တရားချစ်ခင်သူတော်စင်သူတော်ကောင်းအပေါင်းတို့နှင့်တကွ ကမ္ဘာသူကမ္ဘာသားသတ္တဝါအများတို့၏ ပိတ်နေအိပ်နေသောလက်များနိုးထကြပါစေခြင်းအကျိုးငှာ၎င်း၊ လက်ပွင့်လက်ရွှင်ကာငွေများရရှိနိုင်ကြပါစေခြင်းအကျိုးငှာ၎င်း၊ စီတန်တမှုအာရုံပြုလို့ မေတ္တာကရုဏာရှိထားကာဖြင့် လက်နုဂါထာတော်နှင့် လက်ခေါ်ဂါထာတော်တို့ကို 29 ခေါက်စီ ရွတ်ဖတ်ပူဇော်ပေးမှာဖြစ်ပါတယ်။ သို့ဖြစ်ပါ၍ လက်နုဂါထာတော်မြတ်ကြီးကို ဦးစွာပဏာမအနေအားဖြင့် 29 ခေါက်ရွတ်ဖတ်ပူဇော်ပေးမှာဖြစ်ပါတယ်။ Diṭṭhite sadiṭṭhi varā, diṭṭhiseyya diṭṭhikamma, tathūpūjālābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, tathūpūjālābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, tathūpūjālābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, tathūpūjālābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, tathūpūjālābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, tathūpūjālābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, tathūpūjālābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, tathūpūjālābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, tathūpūjālābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, tathūpūjālābhavarā, sabbe piyā bhavantu me. Diṭṭhite sadiṭṭhi varā, diṭṭhiseyya diṭṭhikamma, သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သဗ္ဗေ ပိယာ ဘဝတု မေ။ သိဒ္ဓိတေဇာ သိဒ္ဓိဝရာ သိဒ္ဓိဇေယျာ သိဒ္ဓိကမ္မာ သတ္တုပူဇာ လာဘဝရာ သ ehi ehi. ဤလနုဂါထာ လက္ခေါ်ဂါထာတော်တို့ကို နေ့စဉ်နာယူကြည်ညိုရွတ်ဖတ်ပူဇော်ကြသဖြင့် ပိတ်နေအိပ်နေသောလက်များနိုးထကာ လက်ပွင့်လက်ရွှင်ကြကုန်သည်ဖြစ်၍ ငွေများရရှိနိုင်ကြပါစေ။